ໄປຫຍັງນີ້ນະ ເອົາດອກໄມ້ໄປ ເອົາດອກໄມ້ໄປບູຊາຖ້ຳ ທີ່ທຳປະຖົມສັງຄາຍະນາຄັ້ງທຳອິດ ເຊິ່ງມີພະມະຫາກັດສະປະເປັນປະທານ ຊື່ຖ້ຳວ່າ ສັດຕະບັນນະຄູຫາ ພູເຂົາເວພາລະບັນພົດ ຢູ່ເມືອງລາຊະຄຶ ລັດວິຫານ ປະເທດອິນເດຍ. ຍັງໄກບໍ່ນີ້ນະ? ໂອ້ ຍັງອີກເຄິ່ງໜຶ່ງ ໜຶ່ງ ສ່ວນສີ່ ໂອ້ ອີກໜຶ່ງສ່ວນສີ່ແມ່ນເພິ່ນວ່າ ຍັງໄກບໍ່ເນາະ ພັກຜ່ອນກໍໄດ້ຊັ້ນເນາະ. ທານໂດຍພະມະຫາກັດສະປະ ເພິ່ນກຳລັງຂຶ້ນເພື່ອຈະເອົາດອກໄມ້ໄປສັກກາລະບູຊາເນາະ. ນີ້ຈະເປັນວິວຮອບໆ. ກຳລັງຂຶ້ນອັນນີ້ໄປຊະ ມາກິດຕິສັບເນາະ ເອົາດອກໄມ້ໄປບູຊາເດີນີ້. ເອົາດອກໄມ້ໄປບູຊາ ຢູ່ຖ້ຳທີ່ບ່ອນເພິ່ນເຮັດສັງຄາຍະນາພະໄຕປິດົກຄັ້ງທຳອິດຫັ້ນ ດ້ວຍຈິດໃຈສັດທາເນາະ. ພະອາຈານມະຫາຕົ້ນເນາະ ພະອາຈານມະຫາກິດຕິສັກ ກຳລັງຂຶ້ນ. ຕອນນີ້ຊະ ຕອນນີ້ກຳລັງຖືເຄື່ອງໄປຂຶ້ນ. ໂອ້ຍ ຂ້ານ້ອຍ ໄປໃສນີ້ນະ? ຂ້ານ້ອຍຊິໄປຖ້ຳສັກກະບານ ຂ້ານ້ອຍ ໄປເຮັດຫຍັງ? ໄປໄຫວ້ພະ ຂ້ານ້ອຍ. ອໍ ຫັ້ນນະ ຖ້ຳສັກກະບານ ສາທຸອະນຸໂມທະນາເດີ ບ່ອນພະເຈົ້າ ພະອະລະຫັນສັງຄະຍາ 250 ອົງມາປະຊຸມກັນຢູ່ນີ້ ກ່ອນພະພຸດທະເຈົ້າ ອັນນະ ກ່ອນເມຍ ຫຼັງພະພຸດທະເຈົ້າ ຫຼັງລຸພະພຸດທະເຈົ້າປະລິນິບພານໄດ້ 7 ວັນແລ້ວ ຂ້ານ້ອຍເນາະ. ໂອ້ ຫັ້ນນະ ຂ້ານ້ອຍກໍບໍ່ຮູ້ເລິກປານໃດ ລືມແລ້ວ. ໄປຫຍັງນີ້ນະ ເອົາດອກໄມ້ໄປ ເອົາດອກໄມ້ໄປບູຊາຖ້ຳ ທີ່ທຳປະຖົມສັງຄາຍະນາຄັ້ງທຳອິດ ເຊິ່ງມີພະມະຫາກັດສະປະເປັນປະທານ ຊື່ຖ້ຳວ່າ ສັດຕະບັນນະຄູຫາ ພູເຂົາເວພາລະບັນພົດ ຢູ່ເມືອງລາຊະຄຶ ລັດວິຫານ ປະເທດອິນເດຍ. ຍັງໄກບໍ່ນີ້ນະ? ໂອ້ ຍັງອີກເຄິ່ງໜຶ່ງ ໜຶ່ງສ່ວນສີ່ ໂອ້ ອີກໜຶ່ງສ່ວນສີ່ແມ່ນເພິ່ນວ່າ ຍັງໄກບໍ່ເນາະ ພັກຜ່ອນກໍໄດ້ຊັ້ນເນາະ. ປັດຈຸບັນກໍຮອດຖ້ຳແລ້ວເນາະ ຖ້ຳບ່ອນທີ່ເພິ່ນເຮັດປະຖົມສັງຄາຍະນາຄັ້ງທຳອິດ. ອັນນີ້ກໍຊິເປັນປາກຖ້ຳເຂົາ ອັນນີ້ກໍຄະນະສະແຫວງບຸນຂອງພວກເຮົາເນາະ ຈະເລີ່ມເຂົ້າໄປ. ອັນນີ້ຈະເປັນທາງເຂົ້າ ດຽວຊິພາກ່າວຄຳບູຊາເນາະ. ອັນນີ້ກໍອາຈານມະຫາດາວເນາະ ເພິ່ນກຳລັງຈະ ເອົາພວງມາໄລເຂົ້າມາບູຊາ. ໄປ ເຂົ້າໄປ ໄປກ່ອນ ໄປກ່ອນ ໄປກ່ອນ. ເພິ່ນລົງມາກ່ອນບໍ? ແລ້ວຈັບ ແລ້ວອັນນ່າ ເອົາຈັບນຳກັນເທົ່ານັ້ນ. ເມື່ອຍ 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 ເມື່ອຍຫຼາຍ ເມື່ອຍຫຼາຍ. ໄປ ຖ້ຳສັດຕະບັນນະຄູຫາ ສະຖານທີ່ທຳສັງຄາຍະນາ. ຖ່າຍວິດີໂອຕາມຫຼັງໃຫ້ເດີ. ລົດດ່ວນແລ້ວຄັບ. ໄປ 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 ໄປ. ເປັນຫຼັງ ຫະນຸມານ ຫະນຸມານ.